ໃນປະຖົມມະການ ພະເຈົ້າຊົງສ້າງທຸກສິ່ງໃນຟ້າສະຫວັນ ແລະ ໂລກ. ຂະນະນັ້ນໂລກຍັງບໍ່ມີຮູບຊົງ ແລະ ວ່າງເປົ່າຢູ່. ຄວາມມືດປົກຄຸມຢູ່ເໜືອຜືນຜິວຂອງນ້ຳ ແລະ ພະວິນຍານຂອງພະເຈົ້າຊົງເຄື່ອນໄຫວຢູ່ເໜືອນ້ຳນັ້ນ. ພະເຈົ້າຕັດວ່າ, ຈົ່ງເກີດຄວາມສະຫວ່າງ. ຄວາມສະຫວ່າງກໍເກີດຂຶ້ນ. ພະເຈົ້າຊົງເຫັນວ່າຄວາມສະຫວ່າງນັ້ນດີ ແລະ ຊົງແຍກຄວາມສະຫວ່າງອອກຈາກຄວາມມືດ. ພະເຈົ້າຊົງລຽກຄວາມສະຫວ່າງນັ້ນວ່າວັນ. ເວລາເຢັນ ແລະ ເວລາເຊົ້າຜ່ານໄປ, ນີ້ເປັນວັນທີໜຶ່ງ. ໃນຫົກວັນ ພະເຈົ້າຊົງແຍກນ້ຳ ແລະ ພື້ນແຜ່ນດິນອອກຈາກກັນ. ພະເຈົ້າໄດ້ຊົງສ້າງຄວາມສະຫວ່າງ ແລະ ຄວາມມືດ. ພະເຈົ້າໄດ້ຊົງສ້າງດວງອາທິດ, ດວງຈັນ ແລະ ດວງດາວ, ພືດພັນທຸກຊະນິດ, ສັດ ແລະ ລວມເຖິງປາທຸກຊະນິດ, ນົກ, ສັດທີ່ເດີນໄດ້ ແລະ ສັດເลื้ອຍຄານບົນຜືນແຜ່ນດິນ. ແລະ ພະເຈົ້າຊົງເຫັນວ່າທຸກສິ່ງນັ້ນດີ. ໃນທີ່ສຸດ, ໃນວັນທີຫົກ, ພະເຈົ້າຕັດວ່າ, ໃຫ້ເຮົາສ້າງມະນຸດຕາມສາຍາຂອງເຮົາເອງ, ເພື່ອເຂົາຈະມີອຳນາດເໜືອສັດທັງປວງນັ້ນ. ດັ່ງນັ້ນ, ຊົງເອົາດິນມາຈາກພື້ນໂລກ ແລະ ພະອົງຊົງສ້າງມະນຸດດ້ວຍດິນນັ້ນ. ແລ້ວພະເຈົ້າກໍຊົງລະບາຍລົມປານເຂົ້າທາງຈະມູກຂອງເຂົາ, ແລ້ວຊາຍຄົນນັ້ນກໍເປັນຜູ້ມີຊີວິດຂຶ້ນ. ພະເຈົ້າຊົງປູກສວນທີ່ສວຍງາມທີ່ລຽກວ່າເອເດນ, ດ້ວຍຕົ້ນໄມ້ທີ່ສວຍງາມນານາຊະນິດທີ່ໃຫ້ຜົນ ມີລົດຊາດທີ່ດີ. ໃນກາງສວນນັ້ນ, ພະເຈົ້າວາງຕົ້ນໄມ້ແຫ່ງຊີວິດ ແລະ ຕົ້ນໄມ້ແຫ່ງການຮູ້ດີຮູ້ຊົ່ວ. ພະເຈົ້າໃຫ້ມະນຸດຢູ່ໃນສວນນັ້ນ ເພື່ອທີ່ຈະດູແລສວນນັ້ນ. ພະເຈົ້າຕັດກັບມະນຸດວ່າ, ເຈົ້າມີອິດສະຫຼະທີ່ຈະກິນຜົນລະໄມ້ຈາກຕົ້ນໃດໆໃນສວນນີ້ກໍໄດ້, ແຕ່ເຈົ້າຕ້ອງບໍ່ກິນຈາກຕົ້ນໄມ້ແຫ່ງການຮູ້ດີຮູ້ຊົ່ວນີ້, ເພາະຖ້າເຈົ້າກິນຜົນລະໄມ້ຂອງມັນມື້ໃດ, ເຈົ້າຈະຕາຍແນ່ນອນ. ຢ່າງໃດກໍຕາມ, ພະເຈົ້າຊົງເຫັນວ່າການທີ່ມະນຸດຢູ່ຄົນດຽວນັ້ນບໍ່ດີ, ຈຶ່ງຕັດວ່າ, ເຮົາຈະສ້າງຜູ້ຊ່ອຍໃຫ້ເປັນເໝືອນເຂົາ. ພະເຈົ້າຊົງໃຫ້ຊາຍຄົນນັ້ນຫຼັບສະບາຍ ແລະ ເອົາກະດູກຊີ້ໂຄງຂອງເຂົາໄປຂ້າງໜຶ່ງ. ຈາກຊີ້ໂຄງນັ້ນ, ພະເຈົ້າຊົງສ້າງຜູ້ຍິງຄົນແລກ. ພະເຈົ້າຊົງນຳເທີມາສູ່ຊາຍ ແລະ ຊາຍນັ້ນປະກາດວ່າ, ຜູ້ຍິງເປັນກະດູກຈາກກະດູກ ແລະ ເນື້ອຂອງ ฉัນ. ນີ້ຄືເຫດທີ່ຊາຍຄົນນັ້ນລະຖິ້ມບິດາມານດາ ໄປຢູ່ກິນກັບພັນລະຍາ ເພື່ອເປັນໜຶ່ງດຽວກັນ. ທັງສອງໃຊ້ຊີວິດຢ່າງເປືອຍເປົ່າ ແລະ ບໍ່ຮູ້ສຶກລະອາຍໃຈ. ເມື່ອສິ້ນສຸດວັນທີຫົກ, ພະເຈົ້າຊົງທອດພະເນດທຸກສິ່ງທີ່ພະອົງທຳ ແລະ ຊົງເຫັນວ່າທຸກສິ່ງນັ້ນດີ. ໃນວັນທີເຈັດ, ພະເຈົ້າຊົງພັກຈາກງານຂອງພະອົງ. ພະອົງຊົງອວຍພອນວັນທີເຈັດ ແລະ ປະກາດໃຫ້ເປັນວັນບໍລິສຸດ.